መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ። ለእግል ዮም ድሉይ ለህለ አክባር እግል ልትቀደም ቱ፣ ሰልፍ ለዐባይ አርእሱም። እት አቅሊም ግብለት በሐር ቀያሕ ዒቱ ለህለ በራምጃት እብ ለተዐውት ገበይ እግል ልትሰርገል መትፋቀደት ትቀደመ። ማሕበር ወጠን አዋልድ አንሳት አቅሊም ምግብ እግል 570 ደራሰ አንሳት ናያታ። ዲብ ሻምብቆ እት ወቀሎት ዐግሎ ተዕሊም ለጋንሕ ሸርሐ ተህየበ። ዲብ ሲናይ እበ ገብአ ሐርብ ምን ልውሕዶ 10 ነፈር ትቀተለው። ሩስያ እግላ ዲብ ሶርያ እዴሀን ለለአትያ ተሐሜ። ህንድ ወፈረንሳ ተጃረት ድፋዕ ወአምን ለጋንሕ እትፋቅየት ፈርመያ። ምን አርእስ አክባር ዲብ ተፋሲሉ እግል ንእቴ። ዲብ አቅሊም ግብለት በሐር ቀያሕ እትለ ሰነት እለ ዒቱ ለህለ በራምጃት ዐባይ እብ ለተዐውት ገበይ እግል ልትሰርገል መሻረከት ሙጅተማዕ እብ ዓመት እግል ትዕቤ ሓክም ናይለ አቅሊም ሰፊር መሐመድ ስዒድ መንታይ ዲብ ጢዖ ዕዲ ወዋዴ ምስል ሸዐብ ዲባ ወደዩ ልቃእ አትፋቀደ። ሰፊር መሐመድ ስዒድ ዲብ ሐልፈ ሰነት ለትበገሰ በራምጃት እበ ከስስ፣ እትለ ሰነት ዝያድ እንደ ፋይሐ እግል ልትሰርገል ለተኤተነ በራምጃት ተውዴሕ ሐቆ ሀበ፣ ዲብ ድዋራት ሕዱድ ገብእ ለጸንሐ ወራታት ሐርስ እግል ልፍያሕ ናይ እቅትሳድ ወእጅትማዕየት መናበረት ሸዐብ እግል ትስኔ ክምሰል ልትከደም ሸርሐ። እት ሽብህ መዳይን ጢዖ፣ ዕዲ ወበርዐ ሶሌ ለህለ መሕገዝ ማይ ሐል ዳይም እግል ልርከብ ጅህድ ገብእ ክምሰል ሀለ እንደ ሐበረ፣ አዳለዮት ናይላ መሽሩዕ ማይ ዲብ መትከምካም ናይላ እተ ባካት ለህለያ ደገጊት ዶር ክምሰል ቡ አከደ። ለአቅሊም ምስል አቅሊም ብዕድ ለለሓብሩ እግደ ኸጥ እባ ጀህት ሐቴ፣ ደገጊት እት ሐድ ለልትሓበር እግቡይ ህዬ እብ ጀህት ብዕደት፣ እብ መቅደረት ሸዐብ ወሕኩመት እግል ልስኔ ወለፋይሐ ጅህድ እግል ልግበእ ክምሰልቱ እንዳ ሸርሐ ሰፊር መሐመድ ስዒድ፣ ሸዐብ እንደ ትነዘመ ለወድያ ኬወ እግል ትደቀብ አትፋቀደ። ሰፊር መሐመድ ስዒድ መንታይ ዲብ ደንጎበ፣ እት አንሳት ለልትርኤ ክሽቦ ወህዳይ ስነት አዳም ለኢባጽሐ ወመሻረከት ድህርት እት ተዕሊም ድድላ ልትኤተን በራምጃት ዐማር ሰበት ቱ፣ እግል ሸነኮት ዶር ሸዐብ እግል ልዕቤ እንዳ አትፋቀደ፣ አዋጃት ወመመርሕ ደራይብ፣ አርድ ንዋይ ወብዕድ ዲብ ፍዕል እግል ልውዓል ሸዐብ ፈዛዐት እግል ልሻርክ ትፋነ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም አሰይድ አድም ዐሊ እብ ጀህቱ፣ እትለ ሰነት ዲብ ናይ ሲያሰት መትነዛም ወእቅትሳድ መጃላት ለትኤተነ በራምጃት ዐባይ ሰበት ሀለ፣ ሸዐብ ለአቅሊም መሻረከቱ እበ ትወቀለት ክምሰል ለአተላሌ ክምሰል ደምን ሸርሐ። ሙሽተርከት ህዬ ስቱት ለህለ በራምጃት ዲብ አጥፍሖት መናበረቶም ለሰደ ሰበት ቱ፣ እግል ሰርገሉ እበ ትነዘመት ገበይ እብ ነሐሮም ወማሎም ምኖም ለልጠለብ ክምሰል ለአተሞ አከደው። ፈርዕ ማሕበር ወጠን አዋልድ አንሳት ኤረትርያ ዲብ አቅሊም ምግብ ዲብ እምትሓን ሳምናይ ፈስል ሰነት ድራሰት 2016 ወ2017 ንቃጥ ውቁል ለአምጸያ 570 ደራሰ አትናየተ። ምና ጃኢዘት ለነሰአያ 37 ምን 96 እስክ 99.2 ምእታየት ለረክበያ ተን። ዲብለ ለትፈናተ ደዋይሕ ለገብአት ዐደት መካይል ማሕበር ወጠን አዋልድ አንሳት ኤረትርያ ዲብ አስምዐያሁ ከሊማት፣ ዲብ ረአስለ እግለ ደቀቦት መቅደረት እቅትሳድ ወምህነት አንሳት ለወድዩ ጅህድ፣ መሻረከት ወመጃገረት አንሳት ዲብ አካዳሚ እግል ትዕቤ ክምሰል ከድም እንደ ሐበረየ፣ ሂበት ጀዋእዝ እግለ ደራሰ ናይ እሊ ተአምርተ ክምሰልቱ ሸርሐየ። ሙደራእ ምዴርያት እብ ጀህቶም፣ ለደራሰ ራክባቱ ለህለያ ንቃጥ ክምሰል መበገስ እንደ ትነፈዐያ ቡ፣ ደማነት ኖሰን እንደ ዐበያ ዲባ ተለ ሄረር ተዕሊም እበ ትወቀለት ደረጀት መጃግረት ወፈዳይባት እግል ልግበአ እግል ልክደማ ትፋቀደው። እሊ ክእነ ዲብ እንቱ፣ ፈርዕ ማሕበር ወጠን አዋልድ አንሳት ኤረትርያ ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ፣ እዳረት ደዋይሕ መርሓኖ ዲብ በራምጃት ዐማር ፍሩራም እግል ለህለው አንፋር ድፋዕ በርናምጅ ሕራብ ነዘመያ። ዲብ አቅሊም ምግብ ዐመልየት ደሪስ ወአድረሶት ለለአዜ ቀድያት ፍሩግ ሰበት ሀላ፣ ሐል ሻፍግ እግል ልትባሰር እግሉ ሊከት ቀደመት። ፈርዕ ውዛረት ተዕሊም ዲብ ዮም 9 ማርስ እተ ወደዩ ተቅይም፣ ዐመልየት አከዶት ወበቃዐት ተዕሊም ወደቀቦት ወፍገሪት ዲብ ብዙሕ ዐዋምል ሰበት ልተንከብ፣ ለእግደ መሻክል ሐል እግል ልርከብ ለተኤተነ በራምጃት ሕበር እግል ልሰርገል ክምሰል ለአትሐዜ ህድግ ፋይሕ ገብአ። መስኡሊን መዳርስ ምዴርያት ዲበ ቀደመው ተቅሪር፣ ናይ ዮም ዓመት እንባተት መዳርስ ምነ ሐልፈ ሰኖታት ለሔሰት ክምሰል ዐለት፣ አላት ምህሮመ ዲብ ወክድ ክምሰል መጽእ ወልትዋዛዕ ለሐብሮ ተለው፣ ለትየመመው ሙደርሲን አጊድ ዲብ አካኖም ኢበጽሐቶም ወአስንዮት ለለአትሐዝየን መዳርስ ኢሳኒሀን ምነ መትሐሳር ለለአትሐዝዩ ጋራት ክምሰልቱ ሸርሐው። መስኡል ፈርዕ ውዛረት ተዕሊም አቅሊም ምግብ መምህር በላይ ሀብተጋብር ዲብ አስመዐ ከሊመት፣ ዲብ መትመዳድ መዳርስ ለለትሃጌ መሻክል ምንመ አለቡ፣ ዲብ ቅያስ ሐሊፍ ደራሰ እብ ፍንቲት እብ ደረጀት ወጠን ዲበ ልትሀየብ እምትሓናት ካፊ ክምሰል ኢጸንሐ እንደ ሐበረ፣ እግል አርትዖቱ እግል ልትከደም ክምሰልቱ ሐበረ ከለ። እት እዳራት አቅሊም ምግብ ምዴርየት ዓም፣ ሙዲር ዓም ክዳማት እጅትማዕየት አሰይድ ገብረዮሃንስ ወልደገርግስ፣ ዲብ ተዕሊም ልትረአ ለሀላ ድዕፍ እግል ልስኔ ለገብአ ጅህድ፣ እግል ሐተ ጀህት ለትከሰ ሰበት ኢኮን፣ ክሎም ለከሰሶም ጀህት እብ ዐቢሁ ህዬ ሙጅተማዕ እግል ልክደም እቱ አትፋቀደ። እት አቅሊም ምግብ ዮም ዓመት 48.8 ምን ምእት አንሳት ለብእቶም ዝያድ 155 አልፍ ደራሳ ደርሶ ህለው። አደቀቦት በቃዐት ተዕሊም ወወቀሎት መሻረከት ዲብ ዐግሎ ተዕሊም እግል ሐተ ጀህት ለለተርፍ ሰበት ኢኮን፣ ሙጅተማዕ ወክለን ጀሃት ሕኩመት ወመሓብር ወጠን ዶሮም እግል ለዓቡ ክምሰል ወጅብ ሙዲር ምዴርየት ሻምብቆ ሰይድ ካሕሳይ አስራት ሸርሐ። ሄራር ተዕሊም እተ ምዴርየት እግል ልትቃየም እተ ገብአ ልቃእ ሰይድ ካሕሳይ፣ ኩሉ መጃላት ለሳወ ተዕሊም ሰበት ቱ፣ አንሳት እብ ፍንቲት ለህለ አብካት እግል ልትነፈዐ ቡ ወጅህድ ሕበር እግል ልግባእ አትፋቀደ። መስኡል መዳርስ ምዴርየት ሻምብቆ መምህር ተስፋንኬል አርአያ ዲባ ቀደማዩ ተቅሪር፣ ምን ረውዳት እስክ ካልኣይት ደረጀት 27 መዳርስ ምንመ ህለያ፣ እብ ዓመት 9000 ደራሳ ሌጠ ደርሶ ክምሰል ህለው እንደ ሐበረ፣ ለዐልብ ምስል ብዝሐ ሸዐብ ወመአሰሳት ተዕሊም ዲብ ልትመጣወር እግል ልትወቀል ወለአተላሌ አትፋዝዖት እግል ልግባእ ትላካ። መስኡል ፈርዕ ውዛረት ተዕሊም አቅሊም ጋሽ ባርከ ኡስታዝ መሐመድ ዐሊ እብራሂም እብ ጀህቱ፣ መሻረከት ወባቅዐት ተዕሊም እግል ልትአከድ ተዕሊም እብ ፍዕል ወሐብሬ ቴክኖሎጂ እግል ለህሌ ልትከደም ክምሰል ሀለ እንደ ሐበረ፣ መዳርስ ጅህደን እግል ለአተላሌ አትፋቀደ። ሙዲር ዓም ክዳማት እጅትማዕየት አቅሊም ጋሽ ባርከ ሰይድ ፍራንኮ ኩባባ፣ እምበል ተዕሊም ለትመጽእ ዐቦት ሰበት ይህሌት፣ ለህሌት ሓለት እግል ትስኔ እዳረት አቅሊም ጅህድ ክምሰል ትወዴ አከደ። ሓይሳም ሙተቅብለትና ለሰክ ለለትቀደመ አክባር ቀበት ዐድ ቱ ለዐለ። አዜ ዲብ አክባር ካርጅ ንትዐዴ። ምን አክባራት ካርጅ ሲናይ። ዲብ ዮም 10 ማርስ እት አቅሊም ሲናይ ፍንጌ ዴሽ ምስር ወእርሃቢን ሱለሓም ባቅ አንጻ ደግሽ ምነ ክልኤ ጀህት ምን ልውሕዶ 18 ነፈር ክምሰል ቀተለው ዔማታት አክባር ሸርሐያ። ለደግሽ እግል ደውሸሾት ሱለሓም ዲበ ገብአ እተ ኢነት ክምሰል ቀንጻ ቅያደት ዴሽ ምስር ዲብ ለሐብሮ 16 ምነ እርሃቢን ክምሰል ቀተለው ሸርሐው። ዲበ መናሰበት ብዝሓም ምነ እርሃቢን ክምሰል ጣበጠው ከሳር ማል ክምሰል ጀሬት እቶም ለቅያደት ዴሽ እብ ተውሳክ ሐበረው። እብ አሳስ ተቅሪር ዴሽ ምስር ዲበ ሐልፈ ወርሕ ፌብራይር ዲብ አቅሊም ሲናይ ዐመልያት ዐስከሪ ሐቆ አንበተ ዝያድ 70 እርሃቢን ክምሰል ቀተለው ወዐስሮታት ብዕዳም ክምሰል ጸበጠው ተአመረ። ሕኩመት ምስር አቅሊም ሲናይ ምን ፈርሀት እርሃቢን እስክ ልትሐረር ለዐመልያት እግል ለአታለል ክምሰልቱ ትሸርሕ ህሌት። ለእርሃቢን ዓመተን ፈርሀት አምን ምስር ወፍንቲት ፈርሀት አቅሊም ሲናይ ገብአም ክምሰል ህለው ልትሀደግ። ድወል መውዳዕ ጸሓይ ዲብ ሶርያ ሀለዮተን እግል ለአክዳ ለኢሀለ መሰምስ ወድያ ክምሰል ህለያ ሩስያ ተዓገበት። ለድወል ሕኩመት ሶርያ ህጁም ጋዛት ስሙም ክምሰል ወዴት እንዳ ተዓገበያ ለወድያሁ ሐምላት አጀንዳት ሕቡዕ እግል አድመኖት ለአመመ ክምሰልቱ ርኢስ ቭላድሚር ፑቲን ዲብ ዮም 10 ማርስ ተሀበዩ ሸርሕ አፍሀማ። ሶርያ ለዐላ እግላ ጋዛት ስሙም ዲብ ሰነት 2013 እበ ወዴት እትፋቅየት ክምሰል ደመረት እንዳ ሐበረ ርኢስ ፑቲን፣ ለእብ ሕኩመት ሶርያ ገብእ ልትበህል ለህለ ህጁማት እብ ጀህት ሑር እግል ልትአከድ እብ ድግማን ትላከክ ሀላ። ለህጁም ድወል መውዳዕ ጸሓይ እበ ሳድያሆም ሱለሓም ጋብእ ክምሰል ቀድር ሩስያ ዲብ ተሐብር፣ ቀደም እላመ እብ ገዛ ለአለቡ ሐሽም እግል ልትርኤ ሊካ ቅድምት ዐለት። ህንድ ወፈረንሳ ዲብ ተጃረት ድፋዕ ወአምን ለረከዘ እትፋቅየት ፈርመያ። እት ህንድ ናይ አርበዕ ምዕል ዝያረት ወደ ለህለ ርኢስ ፈረንሳ ኢማኑኤል ማክሮን፣ ዲብ ዮም 10 ማርስ ምስል ሀይአት ለዐድ እተ ወደዩ ልቃእ ለእትፋቅያት ፈረማ። ለትባጽሐ እትፋቅያት 16 ቢልዮን ዶላር ክምሰል ልትዋገም ልትሸራሕ ተለ፣ ዝያድ እትፋቅያት እግል ሊደያ ክምሰል ቃድራ ወግም ህላ። እምበል እሊ፣ ህንድ ወፈረንሳ ዲብ ድፋዕ ወአምን እብ ዓመት ግድለ ድድ እርሃብ ህዬ እብ ፍንቲት ሕበር እግል ልክደማ ዲብ ልቃእ እትፋቃት ህለያ። ርኢስ ፈረንሳ ኢማኑኤል ማክሮን፣ ህንድ ዲብ አውሮጳ ናይ ተጃረት ባብ እግል ትግባእ ለቡ ቱ ምራድ እንደ ሸርሐ፣ ለእትፋቅያት ዲበ መጽእ ወቅት ቅሩብ እት ፍዕል እግል ልውዓል ክምሰልቱ አፍሀማ። ርኢስ ውዘራእ ህንድ ናሬንድራ ሞዲ ዲበ ወደዩ ሙእተመር ሰሐፊ፣ ፍንጌ ክልኤ ለደውለት አብካት ክሰት ረአስማል ብዙሕ እግል ልትከለቅ ክምሰልቱ ሐበረ። ብሪጣንያ እግል ስዑድያ 84 ጣይራት ሐርብ እግል ተአዝቤ ክምሰል ትፋሀመት ባካ ሐበረት። ለቢልዮናት ዶላራት ለልትዋገም እትፋቅያት ዲበ መጽእ ወቅት ቅሩብ እባ ለከስሶም ሀይአት ለዐድ እግል ልትፈረም ክምሰልቱ ዔማታት አክባር ሀይአት ብሪጣንያ እንዳ ዘክረያ ሸርሐያ። ለእትፋቅየት መቅደረት ዐስከርየት ስዑድያ እግል ትደቀብ ዕላቀት ክልኤ ለደውለት እግል ትጠውር ክምሰል ቀድር ምን አዜ ሕቡር ህላ። ብሪጣንያ ወስዑድያ ለዋድያሁ መትባዳል ተጃረት አስክ ሰነት 2030 ዲብ 65 ቢልዮን ዶላር እግል ልዋቅላሁ ክምሰል አተፋገያ ተቅሪር ዲብ ለሐብር፣ ለዐባ ክፋል ሜዛንየት ዲብ ድፋዕ ወአምን ክምሰል ልውዕል ለአፍህሞ። ወሊ አልዓህድ መምለከት ስዑድያ መሐመድ ብን ሰልማን ዲብ ሐልፈ ሳምን ዲብ ብሪጣንያ ዝያረት እተ ወደ እተ ኢነት ምስል ርኢሰት ውዘራእ ተሬዛ መይ ወብዕዳም ውቁላም ሰብ ሰልጠት እንዳ አማሕበረ ዐዱ ዲብ ብሪጣንያ ናይ ቢልዮናት ዶላራት ክሰት ረአስማል እግል ቲደ ክምሰልቱ ሻርሕ ዐለ። ሓይሳም ሙተቀብለትና መታብዓትኩም ነሐምድ ወለእግል ዮም ዱሉይ ለዐለ አክባር ቀበት ዐድ ወካርጅ ዲብ ልታም ሀላ።